สุลหัตถิปโทปมะตุตหัตถิปราสรสินชียะมิสิมันนิเกมาตุบองเตียงอาเซเนนัตโตชิปัญญาตาปัญญาตาลุสระงาเซลุทิเบียปิญญาตาปิญญาตาเนปัญญาตาเบียงเวชิรบเรียบเบียงเวชิระพลุลุชีลุเอขราเปียงเลยเดครามาติเกปวายงานเอชิมัสญาเนนาจีเปียงเลยสิราเลยเดตริธาปิญญาตะงาเซเอริญาณะลงุนาจีณะลงเปียงเนาะปัณณาตะดาเลงาเซงาเสงาเสกปฐมงาเสกมูลปนัตตาดุติยงาเสกมัชฌิมปนัตตาตติยงาเสกอุปริปนัตตาสุภิมูลมัชฌิมอุปริสเรนะเมเนขอละมูลมัชฌิมอุปริสเรตนะเมยระดาระอธิกะหอบุเนาะไม่เอาจ้ะตกแขวถ่าในเนี่ยมาไปพี่รอหอบุอัถะออกสระระติปินตะเตนี้ลูกบอกละตัวอัถะเนี่ยออกเนี่ยขอละไม่อยากได้ห่าอัถะโดขอไล่ตาไอ้ปုံซาเนี่ยมูลมิสิมาอุปริปนัตตาสุภิ50ที50ที่สาอุปเวสีเนี่ยคิดมันขอละบ่ยาบ่ได้เจ้าไอ้เนี่ยแม้นอกแท้นะตุปูละไอ้นะตุปูละราตังไงนะปีมาปูละติติชาจะรอแต่ชี้อ่ะเป็ดตุ๋ดิโปล่ะเลยซะตะคติยังปฐมตังฆานะรงค์มาป่าวดุติยตังฆานะตติยตังฆานะมาป่าละฤทธิ์สิสัจจังကိုကြည့်ပြီးတော့ဆုံးဖြတ်လို့ရတာမြတ်စွာဘုရားလက်ထက်လာဘုရားမရှိတော့မလားဆိုအဲ့ဒါကိုကြည့်ပြီးဆုံးဖြတ်လို့ရတယ်အဲ့နှစ်သုတ်ပိုလာတဲ့အခါသူတို့ဆိုယုလေးရှိတယ်အဲ့ဆိုယုလေးလည်းမှတ်တဲ့နော်ဘောနော်အပကမဋိကံအပကမဋိကံဥနံဝါခဏနိခဏနုပကံလာဟောတိအပကမဋိကံဥနံဝါခဏနုပကံလာဟောတိခဏနုပကဆိုတာထဲ့ပြီး
Madazia, Malubau, Nenendi, Yora, ye, Nenendi, Miadwara, ye. A Nakudema, ye do temetel, like a Sam Shiva, Saka. A teacher, my Biora. Pama, Sagari, Jarab Lubiorum, loud Lubior, no? Loud to can, no tone. Oh, the young as a can, the young as a loud she is a teacher. The Kadian can now teach up your tarekama. Neneli pura ye, Neneli yora ye. May ye drill up all of your canana ubaka, she drill out a. She drill out da, moduliri, pitica, pitica sabidem, moduliri. Abaka, matika, abaka, tika, nene pura ye. Unawa. Nene yora ye. Taliriha, Kandanubaka, Tevi, Maji, Drillabau. Sagare tem at your net, where on your light look your, no? Sagab your account. We need Jane Madama, did you see the late Carly Jara? Who Sagat don't come, Tony Jimapia. Tirata, tirata, answer Sagalo. ทีระตะทีระตันทะเตยังกัปปยาสะตรงเนี่ยไอ้ควินอยู่มาတော့ 2 ตรงเนี่ยจําเลยส่วนตรงเนี่ยหลุดเปล่าเลยพอสรสกาช่อเนาะเนี่ยตรงเนี่ยเราจําหน้าหน้าอีตรงไหนเราจําเลยสรอติจําหมดเนี่ยคําพันธ์ပြောสู่ได้คําพันธ์ปมาสกามาไอ้ฤดูตรงนู้นนี่ดิสิถ้าเลยสกาช่อฤทุกข์สารณะสรสกาပြောได้คําว่าล้วยกูช้อมุ่ยหมู่ค่ะกุฏฏิตะคู่เว้ย ສະຫາມາທ້ອງຫນອງນີ້ມິນີເວນະລ້ວຍກູຊໍມືຍອງບອກລະດາຕຸກຂົສາລະນະອະຄຸເມສີມານິເກໂອລີລາແດຄະມາຕົກປອງ 50 ฮัตถิบรอปมาตกะนคุชิโลสุลาเนมหาคွဲไล่ตะสุลามหาคွဲตะคาเตยันจ่อปะตุโกสุลาปะตุโกมหาจีโลสุลาลาแงโลแงโลสุลาลาจีโลมหาลาโลคาเลจ่อเปียวโลไม่เอาเนาะ มหาตริวิธานะตုတ်นี่เหมือนสว่าชื่อลูกสุลาตริวิธานะตုတ်นูတော့นามแม้ไม่เปียวมหาตริวิธานะตုတ်ลูกเปียวพี่တော့โหตုတ်จี้ก็တော့มหาตริวิธานะตုတ်ลูกนามแม้ไปได้ชื่อสุลาบวยะจินเนี่ยก็တော့แล้วชื่อตะเเละเนาะจาผู้จาล่ะสุลามณีก็สุลาโอ้จี้พี่တော့สุลาก้าวเนี่ยทิ้งพี่တော့ ไอ้นี่น้องอ่ะขันธวาสกะสุลาขันธวาสกะมหาขันธวาสกะไม่มีเลยสุลาขันธวาสกะตะชั่วมหาขันธวาสกะยะไปมาตู้สุลาเลไปบ่เอาเนาะสุบิ๊ดสุลาชอกตะเลไอ้นี่น้องมาสุลาปยุกตัวละสุลาโหก้าวเนี่ยโหลทีเนี่ยปกโกแล้วสิเลยเวรณะตกกะแล้ว 2 ตัวสิတော့တခုကိုဆူလာအဲ့ဒီဆူလာကမြန်မာဘာသာမြန်မာပိဋကမှာဆူလာလို့သုံးမိမယ်လို့တီဟိုပိဋကကြတော့လာငယ်လေးနှလုံးဆင်းပြီးတော့စုံလာလို့သုံးတယ်เนาะတက္ကဒါကိုတက္ကဒါဘာသာလဲတင်းနေတယ်ဘောကြီးမှာတက္ကဒါတတ်တဲ့ကိုတော့တော်တော်ရှားသွားပြီထင်တယ်ရှေးကောင်းရှေးမတက္ကဒါတော့နည်းနည်းတတ်တဲ့ တီရီကတတ်နိုင်လို့ရှိရင်တက္ကလာတက္ကဒါဘာသာနဲ့စကောလာ
ပေါ်အောင်လုပ်ဖို့တော့ကောင်းဘာကြောင့်လို့ဆိုရင်တချို့ပါဠိတွေရဲ့အနတ္တိပဲကတက္ကတာနဲ့တင်းလွယ်ပြီးတော့ဖော်ရမယ်ဟာရှိတယ်။တက္ကတာကျမ်းဂန်နေနဲ့တတ်တယ်ဆိုတာတော်တော်ကိုတတ်တဲ့ပုဂ္ဂိုလ်မျိုးပေါ်ဘူးလို့ရတယ်။အဲ့ဒါတက္ကတူတွေမှာရှိတယ်။တက္ကတာပညာရှင်လို့ခေါ်ရလား။တက္ကတာကိုကျောင်းကျင်းချင်းတတ်တဲ့ပုဂ္ဂိုလ်လိုအပ်တယ်ဒီမှာမှာ။တချို့ပါဠိတွေမဆုံးဖြတ်နိုင်တာတွေအများကြီးရှိတယ်ဒီချိန်မှာနော်။စကားတော့ဒီစကားတော့ပฏิဆိုရယ်ဇာကွယ်နဲ့ကာငယ်နဲ့အဲ့ဟာတခုရှိတယ်အဲ့ဒီမှာစကားဆိုရယ်ဟာလောကကိုဟောတာဖြစ်တယ်ဒီပါဠိကတော်တော်ရှားတဲ့ပါဠိပဲနော်အဲ့ဒါတက္ကတစကလုံးကြီးပါဠိတွေရောက်နေတာလို့ပြောတယ်။တက္ကဋတတ်တယ်။တက္ကဋမှာစကတ်ဆိုတာရှိတယ်။စကတ်ဆိုတာကိုသူကအတ္တမထွက်ဖက်နဲ့တဝက်တန်နဲ့ယူတာလို့စကတ်။စကတ်တော့ကတိ။လောကရဲ့သဘာဝစကတ်တော့ကတိဆိုပါဠိတော်တွေမှာရောက်လာနေရှိတယ်။အဲ့ဒါမျိုးတွေသိဖို့ကတက္ကရာဘာသာတတ်တဲ့ပုဂ္ဂိုလ်လိုအပ်တယ်ပေါ့နော်။နှိနှွဲနေတဲ့စကားဆိုစကားလုံးတစ်ခုကအင်္ဂလိပ်စကားလုံးရောခြင်းရောမယ်ပါဠိစကားလုံးရောခြင်းရောမယ်နှိဆက်တဲ့ဟာတွေရောတယ်။အခုအင်္ဂလိပ်ဘာသာလို့ခေါ်ရတဲ့မယ်ရောနာတွေအများကြီးပဲလေ။ရောနာတွေအများကြီးပဲ။တိတိတသာရောတာနဲ့မတိမတရောသွားတာ။ဥပမာအင်္ဂလိပ်စကားလုံးထဲမှာ dental cleanliness ဒန္တဆိုတော့ပဲလေဒါ Indo European language ရောတာလည်းဖြစ်နိုင်တယ်တရား centipede ဆိုတဲ့စကားလုံးတတပတိ central century ဆိုတာယာပြီးကိုခေါ်ရမှာလားအဲ့တော့ဒါကင်းချေများဆိုပါဠိကတတပတိသို့သောတတကတရားလို့ပြောတာမဟုတ်ဘဟုပရိယယောဆိုတာရှိတယ်အများဆိုတဲ့အဓိပ္ပာယ်ရပါတယ်တော့ကြာကင်းချေများဖမ်းပြီးတော့ခြေတော်တရားပြည့်မပြည့်ရည်ပြီးသူတည်တာလို့တတပတိဆိုခြေတော်များတဲ့သရဝါလို့ဆိုလို့ရပေါ့တတဆိုတာအများကိုပြောတာအဲ့ဒါအင်္ဂလိပ်စကားနဲ့ဘယ်လိုသွားနှွယ်လဲဆိုတော့ centipede ဆိုတာတတပတိပဲ centi ကတရားပက်တာပတိကလားအဲ့လိုနှိနှွယ်လေးနှိနှွယ်တာလေးတွေရှိတယ်အားကြောင့်မို့ဘာသာစကားနဲ့ပတ်သက်ပြီးတော့ဘာတန္တရဘာသာဖိထားနဲ့ပတ်သက်ပြီးပညာရှင်ပေါ်ထွက်အောင်စူးစမ်းကြဖို့ကောင်းတယ်တိရုကောဘုရားတက္ကသိုလ်အတိုင်းဝိုင်းကြီးပါတယ်အဲ့ဒါစိတ်ဝင်စားပြီးတော့စူးစမ်းဖို့ကောင်းတယ်ဆရာကြီးဦးမြင့်ဆွေရှိတုန်းကသူပြောသွားတာလေးတစ်ခုရှိတယ်တန်ဃာဓိတိတောဆိုတဲ့စကားလုံးနဲ့ပတ်သက်ပြီးတော့သူပြောသွားတာဒီအထက်ကရာတွေဖွင့်တဲ့အခါကျတော့အလုံးမမိတယ်မလားတန်ခာအာဓိသေတာဒီအပဒီအပြစ်ကိုကုစားတဲ့အခါမှာအစမှလည်းတန်ခာပါရမယ်သေတာကြံတဲ့ကိစ္စတွေမှာလည်းတန်ခာပါရမယ်အစဆိုတာပြိဝတ်ဆောက်တည်တာကြံတာဆိုတာမနတ်တူအပ္ပန်တို့ပေါ့နော်တန်ခါအာဓိသေတာအစာရောကျန်နာရောတန်ခါလိုအပ်တယ်ဆိုတဲ့အဓိပ္ပာယ်နဲ့တန်ခါဓိသေတာလို့အဲ့ဒီအဓိပ္ပာယ်အဖွင့်ကရှမဘုရဂောသတို့ဒီအဖွင့်နဲ့ဖွင့်မှာသို့တော့တက္ကဋကျမ်းနေကြတော့အဲ့လိုမဖွင့်ဘူးတဲ့တက္ကဋသူကြတော့တန်ခါဓိသေတာဆိုတာတန်ခါတောသေတာ
ตังฆะเยอเป็ดมะโกทุกข์ขันยะเลยเลยสรุปตังฆะเรงก็นี่จินไล่เลยสรุปดิอเป็ดปี้ดาตังฆะตังฆะอไตวัยเนี่ยก็นี่จินถ่าไล่เลยเนาะโตตังวัมมุก็ถ่าด้วยผิดล่ะถ่าด้วยก็ตังวัมมุผิดเด้ตังวัมมุก็ถ่าด้วยผิดเด้ปฐมะเนี่ยตัตติยะอะเปียงล้วยสิเลยตัว ตังฆะโตติตาตังฆะไตวัยก็นี่ภิโรอเปญทุกข์ขันยะได้อเป็ดหลุดรู้สุรเลยไอ้ตัวก็เลยตัวว่ามาแล้วจ้ะเนาะน่ะเบิกขุนี่ได้จ้ะเราป่าเราหมดล่ะนิตารณียังตังฆะทิเตตังสว่าเลยนิตารณียะสะสะกะลงอเปญทุกข์ขันยะ နေတာရဏီယံတန်ဃာတိတေတာတော့တခါတခါကျတော့အဲ့ဒီအထိပယ်လေးတွေကစဉ်းစားစရာလေးတွေအဲ့ဒါကျတော့ကွန်ပရတစ်စတဒီလို့ခေါ်တယ်နိုင်ရှင်ပြီးတော့ကြည့်ရတဲ့အခါမှာဒါကပိုကောင်းတယ်ဒါကပိုကောင်းတယ်နိုင်ရှင်ပြီးတော့ကြည့်ရတဲ့အခါမှာပိုပြီးတော့သဘာဝကျတာကိုစဉ်းစားနိုင်တာပေါ့နော်ဖေးရပဲဖြစ်ဖြစ်တခုတည်းဆိုရင် ရှိတာတူတာလဲမပြောနိုင်ဘူးပိန်တာဝဟတာလဲမပြောနိုင်ဘူးအတိုင်းတာတစ်ခုဟာနှစ်ခုရှင်းကြည့်လိုက်မှာပို့ပြောလို့ရတယ်အဲ့တော့ပါဠိနဲ့စိုက်ပိုင်ဆိုင်နှိနွယ်နေတဲ့တက္ကရာဘာသာစကားစိတ်ဝင်စားတဲ့ပုဂ္ဂိုလ်တွေအဲ့ဒါလက်ရှိအနေထားလေးနဲ့ဂျင်းနတ်မနေပဲ ဘွယ်လေးရရင်ဂျင်းနတ်ဂျင်းနတ်သွားတာခက်တာဘွယ်လေးတစ်ခုပေးလိုက်လို့ရှင်ဒီဘွယ်လေးကလမ်းဆုံးလမ်းဆုံးသွားတာအဲ့လမ်းဆုံးသွားတာပညာရေးမှာလမ်းဆုံးသွားတာလောက်နစ်နာတာမရှိဘူးနော်ဘွယ်ပေးခြင်းဟာတတ်ပြီလို့ဂျင်းညတာမှမဟုတ်တာဘွယ်ပေးလိုက်တာနောက်ကြတော့သူတို့ရေးထားကောင်းတယ်ဘွယ်နဲ့တန်းအောင်အလုံးလုံးလို့ပြော အဲ့လိုစကားလေးထည့်ပြီးတော့ဒီပွဲပေးခြင်းဒီဂုံပြူခြင်းမဟုတ်ဘူးဒီပွဲနဲ့တောင်းလုံးလုံးရမယ်လို့ဆိုတဲ့စကားမျိုးညင်းမကောင်းနော်အဲ့လိုဆိုရင်ပွဲလေးရရင်လူကအကုန်တတ်သွားပြီလို့အောင်မိပြီရှေ့ဆက်မလေးလာတော့လေးလာတော့အဲ့ရှေ့ဆက်လေးလာဘူးမတမ်းမရေးချီတာ ပဲပညာရပဲဖြစ်အကုန်လုံးမလုံးနိုင်ရင် specialize လုပ်ဘာသာစကားဆိုရင် language ဆိုရင် language နဲ့ပတ်သက်ပြီး specialize လုပ်အဲ့လိုလုံးမထူးချုံမှာနော်အဲ့လိုမဟုတ်ဘဲနဲ့အထွေထွေလိုက်လုပ်လို့ရှင်ဟိုဘယ်ဟာမှလည်းမတတ်တော့ဘယ်ဟာမှလည်းမတတ်ဘယ်ဟာမှလည်းမထူးချုံ မသိတာလည်းမရှိဘူးသိတာလည်းမရှိဘူးဖြစ်နေတယ်ခေါ့အဲ့လိုဖြစ်နေဘယ်ဟာမှမသိတာလည်းမရှိဘူးသေချာသိတာလည်းတစ်ခုမှမရှိဘူးအဲ့တစ်ခုစိုက်လိုက်မှတက်တစ်ခုသင်မကောင်းတယ်ဂျင်နရယ်ဖြစ်နေလို့ရှိရင်ဂျင်နရယ်ကလည်းများတယ်လေဗမာပြည်မှာ ဂျင်နရယ်ရေးပြဖြစ်နေဆွဲဆဲလေးဖြစ်အောင်လို့လုပ်ဖို့ကောင်းတယ်နော်အဲကောင်းနေထဲ့တာပြီးတော့ကိုဝါသနာပါတယ်အဲ့လိုတစ်ခုဆက်လက်မတက်လို့နောက်ဆုံးမှာဝါသနာပါရင်စကိုင်းတော်ရဲ့ဘောက်တဲ့မျက်ပင်နေဘယ်လောက်ရှိတော့တစ်ပင်နေဘယ်လောက်ရှိလိုက်ချမျိုးဒီတစ်ပင်နေတစ်ပင်ကိုလေးလာ ဘဲချိန်မှာပွင့်ပွင့်နဲ့ဘဲချိန်မှာပေါ်လာလေဘဲချိန်မှာပါလို့စောင့်ချစောင့်ချဒီပြည့်နေရသူတည်တနာမလောက်တော့စကိုင်းတောင်ရုပ်ပေါ်မှာပောက်တဲ့တစ်ပင်မှမလောက်ရှိသေးစားစိတ်ဝင်စားစရာတစ်ခုဖြစ်သွားမှာပဲเนาะတမဟာရှင်နဲ့မသိကြဘူးတော့ပိဋကတ်သုံးပုံလေးလာတဲ့အခါမှာလည်းပဲအဲ specialize ဖြစ်အောင်လုပ်ဖို့မရှိမှနေကေကို specialize လုပ်မလား
ဒီကနေ့ကဲကိုလုံလားအကုန်မလုံနိုင်လို့ရှိအဲ့ဒီကြိုးစားကြဖို့ပေါ့ကြိုးစားကြဖို့ကဲဆူလာဟတ်တိပရောပမတုတ်ဆိုတာနှစ်တုတ်ရှိလို့တတုတ်ကိုဆူလာတတုတ်ကမဟာဩပမဝေခာဆိုပြီးဥပမာနဲ့ဟောတဲ့တုတ်တန်လေးတွေကိုဆူထားတာသူကဟတ်တိပဒဥပမာရှင်ရဲ့ခြေရနဲ့ဥပမာပေးပြီးတော့ဟောထားတဲ့ရှင်ခြေရဥပမာပါရှိတဲ့တုတ်ဆိုပြီးဒီထဲမှာပါတဲ့စကားလုံးကိုကြည့်ဒီတုတ်ကထူးခြားမှုလေးတခုကပါတော့ဆိုရင်ဒီတုတ်တန်ဖြစ်ပေါ်လာပုံကပရောဟိတ်ပုံနာကြီးနဲ့ပရဝိတ်တယောက်တဦးတို့ခိတ္တခဏဆုံတွေ့ပြီးစကားပြောလိုက်ရတာနေပေါ်လာတဲ့တုတ်ပဲဇာလန်ကစိတ်ဝင်စားရကောင်းတယ်ဆက်လန်းလေးကိုအနည်းငယ်ပြောရမယ်ဆိုရင်သူကသာနုတော်နေဆိုတဲ့ပုံနာကတာဝတိကောသလမင်းကြီးရဲ့ပရောဟိတ်ပုံနာသာနုတော်နေဆိုတာကပရောဟိတ်ယာထုလို့ပြောတယ်ယာထုနဲ့ခေါ်ထားတာသူကသာနုတော်နေခဏခဏတွေးပါလိမ့်မယ်သာနုတော်နေဆိုတာခဏခဏတွေးဒါပရောဟိတ်ပုံနာပဲသူနာမည်မဟုတ်ဘူးတာအဲ့ဒီပရောဟိတ်ပုံနာကြီးပရောဟိတ်ပုံနာဆိုတာမင်းဆရာမင်းဆရာဆိုတော့တိုက်ပြည်မှာအရေးပါတဲ့ပုဂ္ဂိုလ်တူပဲပရောဟိတ်ဘုရင်ချမ်းပေးသူကချမ်းသာကြွယ်ဝတော့ဟိုသူ့ရဲ့ခုံသိရေးချက်သိရေးကိုပြတ်သားတဲ့အနေနဲ့တလားတခါဆိုသလိုတိုင်ကန်လှဲ့လှဲ့ပြီးတော့ပြလေးရှိတယ်။တွားလေးရှိတယ်။ခန့်ကမင်းကမင်းနာနဲ့ထွက်တာပေါ့လေ။သူကလည်းသူ့အဆောင်ရောင်နေနဲ့ထွက်တာ။အဲ့ဒီနေ့မှာသူစီးတဲ့မြင်းရထားမြင်းလဲရလည်းပဲ။ငွေရောင်ကွတ်ထားတဲ့အဖြူရောင်မြင်းနေဆင်းထားတဲ့တစားတွေကလည်းအဖြူရောင်မြင်းနေကလည်းသူယထာဆွဲတယ်မြင်းနေရတယ်အဖြူအဖြူတွေရွေ့ရွေ့ထားသူဝေါ်လာတဲ့ခေါင်းပေါင်းကလည်းအဖြူပဲဝေါ်လာတဲ့ယရဏပစ္စည်းကလည်းအဖြူသူကင်ထားတဲ့ကြောက်ပေါ်ကြီးကလည်းအဖြူဖေးကနေပြီးသူ့ရဲ့တက်တော်ဆောင်တွေကလည်းအကုန်အဖြူသူ့ပရိသတ်ကလည်းအဖြူအဲ့တော့သူတို့အုပ်စုလာလိုက်ရင်ဖွေးဖွေးလှုပ်သွားတာယူနီဖော်မစ်တီလှုပ်ထားတာအဲ့တော့အဖြူရောင်တွေဝတ်ပြီးတော့အဖြူရောင်ရထားကြီးစီးပြီးတော့တိုင်ကန်လှဲ့လေတာတိုင်ကန်လှဲ့လေရင်လမ်းမှာဆေရုံအကြောင်းကနေပြီးတော့ဖျားဖူးပြီးနေလေအချိန်နေမွန်းတဲ့အချိန်မှာဆေရုံအကြောင်းကနေပြန်လာတဲ့ပီလော်တိကဆိုတဲ့ပရပိုင်းနဲ့သူကလည်းနေလေအချိန်မှာတိုင်ကန်လှဲ့လေတာနဲ့သွားပြီးတော့ဆုံလိုက်တာဆုံးလိုက်တော့တူနဲ့တူနဲ့လေးစားမှုရှိတယ်ဆိုတော့ပရောဟိတ်ပုံနာကြီးကယထာဘဝနေပြီးတော့မြင်းလဲဘဝနေလှမ်းပြီးတော့နှုတ်ဆက်လိုက်တာပီလောတိကပရပိုက်ကသူ့ရဲ့အနှွဲကဝိဆာယနာအရှင်ဝိဆာယနာဘယ်ကပြန်လာတာလဲအခုလို့နေမွန်းတိအခါကြီးကဘယ်ကနေပြန်လာတာတုံးဆိုဘာပြောတာရံခေါ်ရမဆီကပြန်လာတာလေအဲ့စကားလေးအစားတာဒီတုတ်တန်ဖြစ်လာပေါ့သူတို့ဆက်လန်းကစားရံခေါ်ရမဆီကပြန်လာတော့ဩရံခေါ်ရမပညာရှိလို့ထင်သလားတဲ့ရံခေါ်ရမရဲ့ပညာအရေးချင်းကိုအရှင်စိတ်ဝင်စားသလားဘယ်လိုထင်လဲဆိုတော့အဲ့မှာပီလောတိကပရပတ်ကပြောတာလေကောသဟံဘောကောသတဗ္ဗနတ္တကောရမတ္တပညာဝိယတိယဆိုဟာကျွန်ုပ်ကဘာမှုဘယ်လိုအတိုင်းတာရှိတဲ့အရေးချင်းမှု
ยังก็ไม่เห็นปัญญาอีเช่นกูตีมาเลยเด้อยังชอบยังเห็นปัญญาอีเช่นตีเลยสุดละยังก็ไม่เห็นปัญญาอีเช่นกูตีเลยสุดละยังก็ไม่รู้ปัญญาสิ่งใดปกติมาตีมาเลยตัวนี้เนี่ยพลุ่งตีมาเลยเอลูสลับย่อระตัวฉันต้องการพามุยังก็รู้ว่าเอพยัญญาอีเชงอุติถูกเช่นมาเลยเลยยังก็รู้ว่าเอพยัญญาอีเชงอุติเรปุกุสระตุลูดาพยัญญาอีเชงสีเรปุกุพยามาพี่มีมุดาวนี้ครับเราเมียนเอาหนูได้เนี่ยหนูสิมีมุดาวน้องเมียนเนี่ยทุลูระพอจูลูมันพอเนาะมีมุดาวน้องเมียนเนี่ยจูเนี่ยทุเนี่ยมามีมุดาวเราเมียนเนี่ยสุดได้รู้ยามาพอยังก็รู้มาเปียญาอีเชิงกูได้ยินยังก็รู้มาลูกเปียญาสิเรปุกกว่าได้เปลี่ยนรอยมาปองตุเปลี่ยนได้สักหาสิเดียวยังก็รู้มาลูกอีเชิงเสียไหมสำหรับไอ้จ๊อเพราะให้ปองนายเปลี่ยนได้อ๋อเสียงวิสัยน่ะยังก็รู้มากูอะตอกูก้าวสู่ชิมวันไล่ท้าไปบ่เส้นเงินสู่ชิมวันไล่ท้าสำแต่ก็ประมาณยี่สิบเจ็ดเดือนเองก็พี่ว่าเราตัวเราเก่าเนี่ยตัวก็บาโมยังก็รู้มาว่าชิมวันไหนมาเลยเด็กยังก็รู้ว่าเย่ยี่เช่าเปล่ายังก็รู้ว่าเย่ยี่เช่าสุดละพี่อาลูกก็ชิมวันมาเด็กตัวยี่เช่าตัวก็เปลี่ยนไปแล้วได้ดับยานี่ดับดับเสียไปเลยปัตตาปัตตาโทวาสักลงเนี่ยตัวก็ชิมวันได้เด็กยี่เช่านี่ก็ตัวเย่คงแต่ดีอยู่ยานี่ทำเสร็จดูเดียวก็ชิมวันลูกคงแต่ทำไม่เอาดูเบี้ยเรื่องอะไรฮะต้องตุ้ยเสียก่อนอุบะเมสิงห์งเจ้าก่อนสิงห์เสด็จเจ้าเสด็จสุราตุ้ยดูยังไปพิมพ์มาเวลีลูกตัวพี่เราได้ด่าลูกยารมาหมดละตุ้ยฮะเจ้าก่อนสุราตุ้ยยี่เช่นยังขอละสิงห์เสด็จสุราเลยตุ้ยยี่เช่นยังขอละแล้วตู้ยี่เชิงก็ตาเลยตู้ได้ด่ารับเสด็จจันเนี่ยยานเนี่ยได้ด่ารับเอาผู้ถ้าเทพเด็กคือปัตตาปัตตาทอน้าเทพก็รู้อาลุงอาวันชิจูขันยาเรปุกุริกะยังก็รู้มาชิจูละเนาะอาลุงเนี่ยกงจูขันยาเรปุกุริกะยังก็รู้มากงจูนี่ละสบายสุก็ตลอดทั้งงานดูดีกะปฏิเนรีก็ตระไม่ยิ่งกูลีซ่าจ่าเลยชิจูจ่าเมื่อกระนั้นได้เนี่ยดูดีกะเพื่อนตาระไม่ยิ่งกูลีซ่าจ่าเลยชิจูจ่าเอริอาลุงอ่ะชิจูขายอะไรก็ตระไม่อาลุงเนี่ยชิจูมูขายอะไรเพื่อนตาระไม่ไงยานะก็รบเอาชิจูร่าเลยเอร์ปัตตาทับปัตตาทอชิจูขันเนปุกุริชิจูมูขันอาดูสวะถ้าลงกูเสียมีตัวเลยแล้วที่เห็นนักขุพันธ์อะไรทักกระทำมาเนาะปัตตาปัตตาโทสวะปัตตาชิมวันใดเด็ดตู้เย่ปิงกูยี่เช่นดีกับตู้กูชิมวันสีราเวชเด็ดบ่ถ้าที่ที่เห็นพูดนะคุณะอามันตันีคงสุริสกานะปัตติวิโยคุณะอมันตะนี่อจีฉินตะคู่ดิลูกฤกูไผ่ขอนี่เดอุมาเมนำแม่จี้เดปกกุตูลูกฤกะต่วยฉินญาเดจี้ฉินญาส่งซี้ฉินญาเอ้อล่ะบดุกะตูรู้กูไผ่ขอราเลยไผ่สาก้านโลลาราล่ะซะบ่ฮู้ตู้ยีฉินอ่ะตู้ขอนี่ตู้สีขอราเนาะนามะจีเรปกุตุကိုတွေ့ခြင်းနဲ့ဆိုတဲ့ဟာနာမည်ကြီးတဲ့သူရဲ့ဂုံရည်ချင်းသည်ဇာတ်နဲ့လူတွေကိုခေါ်နေတာပဲဖိတ်စာကမ်းတာမဟုတ်ဘူးအဲ့ဒါလိုပဲသူရဲ့အရည်ချင်းကပဲသူ့ကိုချီးမွမ်းစေတယ်ဆိုတဲ့အဓိပ္ပာယ်နဲ့ဖွင့်တာဒါဒီစကလုံးတုံးရဲ့အဓိပ္ပာယ်ဖော်ဆောင်မှုကတော်တော်လေးကိုဟိုကောင်းတယ်ပေါ့နော်တော်တော်ကောင်းတယ်အဲ့ဒီစကားတွေနဲ့ဆက်လာတာသူကဆက်လာပြီးတော့နောက်ဒ
Chidu Sagala Sonja Bireka. Prohe Bonajiga, Pilodika, Rabago Mir. Pelule, eh? Jangoramao, Pelutin, eh? Pelu Chiniri, Tupoma, Pelu Chop, Lisa Moody, Chitale, Sureka. Tu up yore. Tuha Ubamane Pyore. Tuha Sini Pore Sinojire Yautware Pokutia. Tochanjene Pokutia. Sinojire Wendwalide Kama. Alon Chimare Sinchea Jiriku Dido. Chea Chibi Tisiniha Dichira Ved. Chia chira neven, sen a goma mia, deu, sen chia chibiro, disenia de chira velo. Subiro, pio de lure. Yes, of Yago, tu lisa ya jeha. Chia chi ligu, a john liago tu. Tritami lovalo subiro. Bilodicale, a pio gometo. A john dia ligu, chia chi ligu, tu tritare. Eri chea ji legu tuita bido. Yangorma ye ji ching. Tuha li sara baros. E chea ji legua, genuga baros. And then ya ya ki tate kama. Gorma boda lame sui, e ti daga, tete je pianya siniha. Gorma boda ne dui me like me so bido. Me composari. She's Jutin season Hajare, Dwee, Mime, Susame, Sureari. Pinya, she sure Buguria, Pien Hajare, Etime, Muyune, Quetare, Katia, Bandate, Gemina, Bandate, Gabati, Bandate. No, Pada Irema, Temia de Buguri, Tamada, Tamana, Bandate, Bandate, Eddie. Pienya si osu, pienya si lukore, ti poguria, ti naiweniha. Yangorama, la rome suin, chutin piensin nijaretra. La in mime. Yi chen, ti chenule hode, san yenule hode. Yasavia le la yore. Piaga dea holide. Dea le hobio. Yes, I have a diaro, nabio, through Migoni, Piantain, or Migum, a bicharo, Chitna, Biro, Aloha. Yes, I have a tebi, if you can do a jarra, chibe. But long, ton on, no tegoni, le leador. No dog. Pia was Sanjay Mendo, segura bugure, what dog? Yes, I have a diar, down light, and never through a city, beyond the view. Mamita bien leo li de chijin e yu jo dwa jade. Katia banditi duide, Pyamana banditi duide, Kabdi banditi duide. Pada sunga lare, Turu pada ne patate, Pada yi konsong, Tamana banditi se. Palauti yong pyorong se. Ngaru a ku yu wara, Hola vidu tim yu nira, Do nire. Through a don't have a secalonia, Menan Nator, Menan Surezacalonia Lu Divas, Tabia, English Lujero, about Franet or two, about two net two, no? About to go, Toro Malo, about to fall, Leja Romano, Domalo, about to Surezacalonia. Tima, Menan Nato, Dodire, Piacido Malu, Piasuli, Niva Chatare. Through a usare, Gohaku, hola, ye tenide, a usare de Lina Gendono, Gogu, Piacilu, Niva, Dodire, Titiawe, Yasa, Tamna Gormae, Hobiore Buella, Natal Milu, Nomusenga, Piacido Roma. Erilu drugu drugu won can be do. Korma pia ye tbe epse kayu doja re. Da chima re amyamu.
အပိလောဓိကပြပိုက်ကဒီလိုအတွေ့အကြုံနဲ့သူရတယ်ထိတ်ထိတ်ကျဲနေဒီသားတွေမှာထောင်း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 လုံးနေတဲ့ဂါပတိဟောခတ္တယပန္ဒိတ်တွေဟာယိုချိုးသွားတယ်ဖြမနာပန္ဒိတ်ကြီးတွေလည်းယိုချိုးသွားတယ်ဂါပတိပန္ဒိတ်တွေကလည်းယိုချိုးသွားတယ်နောက်ဆုံးဘာသာမျိုးစုံကလာတဲ့တမနာပန္ဒိတ်ဆိုတာတွေဟာရှုချိုးသွားရုံနဲ့မကဘူးကောရဝဖရာရဲ့တပည့်အဖြစ်ခံယူသွားကြတယ်တဲ့အဲ့ဒီခြေရာကြီးလေးခုကိုသူချစ်ပြီးတော့ကောရဝဖရာပေါ်မှာခြေနာအားရတာဖြစ်တယ်အကြောင်းမဲ့တော့မဟုတ်ဘူးလို့အဲ့ဒါဒီသုလဟတိပြောပမသုတ်တန်ရဲ့ဏိဒံကအဲ့လိုလာတာသူတပည့်ဏိဒံနဲ့မတူအဲ့ဒီကနေစလာအဲ့ဒီမှာသံဃာတိပုံနာကြီးကအဲ့ဒီကြတော့မှမြင်းလဲပေါ်ကနေဆင်းတယ်ဆင်းပြီးတော့ဇေရဝံကျောင်းဘက်ကိုဥတီပြီးတော့လက်အုပ်ချီပြီးနမောတတ္တဆိုပြီးတော့နမောတတ္တကိုသုံးချီရွတ်ဆိုပြီးဘယ်တော့မှအခုလို့ပညာကြီးမားတဲ့ကောရမဖေယားနဲ့ဆုံတွေ့ရပါမလဲလို့ဆိုပြီးဥရံကျူဥရန်ကျူပြီးတော့အဲ့ဒီကနေပြီးတော့ဆေရုံအကြောင်းသွားပြီးတော့ဖခင်နဲ့တွေ့တာပါပဲဖခင်နဲ့တွေ့တဲ့အခါမှာပီလောဒိကပြပိုက်နဲ့သူနဲ့လမ်းမှာစကားလက်ဆုံးကြတဲ့အကြောင်းတွေကိုရှောက်တော့မှမြတ်စွာဘုရားဒီဆုလဟာတိပြောပေါ်မှာသူဟောတာနော်အဆုလဟာတိပြောပေါ်မှာသူကစိတ်ဝင်စားကြပြောရမယ်ဆိုရင်ဖခင်ဆိုတဲ့ပုဂ္ဂိုလ်မြတ်ကိုဘယ်လိုတွေ့အောင်ရှာမလဲဘာနဲ့မှတွေ့အောင်ရှာနိုင်တယ်ဆိုဆင်းကိုခြေရာတွေ့ပြီးဆင်းကိုမတွေ့သေးဘူးခြေရာကနေလိုက်ပြီးတော့တွေ့အောင်ရှာအဲ့မှာမြတ်စွာဘုရားကပီလောဒိကပြပိုက်ပြောလိုက်တဲ့စကားထဲမှာခြေရာကြည့်ပြီးတော့ဆင်းကောင်းကြီးကိုဆုံးဖြတ်တာမြတ်စွာဘုရားဒါမမှန်ဘူးပါမပြည့်စုံသေးဘူးတဲ့ခြေရာကြည့်ပြီးတော့ဆင်ကောင်းကြီးကိုဆုံးဖြတ်တယ်မှာမှန်မှုတဲ့ဆရာပြအဲ့ဒီမှာမပြည့်စုံသေးဘူးလို့ပြောတယ်မပြည့်စုံဘူးတဲ့ဘာလို့မပြည့်စုံတာတော့လို့ဆိုတော့တောထဲမှာတဲ့ဖိုက်ပူနံကပူကွာကွာနဲ့ဆင်မတွေကခြေရာကြီးတွေအကြီးကြီးတွေနဲ့အကောင်မျိုးတွေရှိသေးတယ်ခြေရာကြည့်လိုက်ရင်တော့ဆင်ကြီးအကြီးကြီးလို့ထင်တယ်ဟုတ်တကယ်သွားကြည့်တော့ဖိုက်ပူနံကပူကွာကွာဝါမဏိကာဆိုဆင်မာရှိတယ်တဲ့အဲဆင်ကောင်းမြင်ရမှဆင်ချေရနဲ့ဆုံးဖြတ်လို့မရဘူးလို့ပြောတာခုခေတ်ကတော့ဆင်ကောင်းကြီးမြင်ပြီးဆင်ချေရလိုက်ရှာတဲ့ခေတ်လည်းရှိတယ်နော်ဆင်ကောင်းကြီးတွေ့ပြီးတော့နောက်မှဆင်ချေရပဲမလို့လိုက်ရှာတာအဲဆင်ချေရတွေ့ပြီးမှဆင်ချေရတွေ့ရုံနဲ့ဆင်ကောင်းကြီးကြီးတယ်ဆိုတာဆုံးဖြတ်လို့မရဘူးတဲ့မြတ်စွာဘုရားဘာကြောင့်လို့ဆိုရင်ဆင်ချေရကြီးတဲ့ဆင်က၃မျိုးရှိတယ်နဲ့ဆင်မတွေဆင်ချေရကြီးတဲ့ဆင်မ၃မျိုးရှိတယ်ပထမဆင်မကဝါမဏိခာဆိုတဲ့ဆင်မမျိုးအဲ့ဒီဝါမဏိခာဆိုတဲ့ဆင်မမျိုးဟာအရက်ကတော့ပူကွာကွာပဲတိတ်ပြီးမထွားဘူးဒါပေမဲ့ခြေတော့ကြည့်အကြီးကြီးအတူခြေရကြီးရင်တော့တကယ်ဆင်ကြီးလို့ထင်လိမ့်မယ်နောက်တစ်ခါကာလာရိခာဆိုတဲ့ဆင်မျိုးဆင်မမျိုးကလည်းပဲဒီလိုပဲခြေတော်ကြီးအကြီးကြီးအကောင်ကတလောက်ကြီးမကြီးဘူးသူ့ကိုကာလာရိခာလို့ခေါ်တာတော့သူကအစွဲပေါက်တယ်အစွဲပေါက်ပြီမဲ့သူ့အစွဲတချောင်းကအပေါ်ကောက်ပြီးတချောင်းကအောက်ကောက်နေတွေ့ဘူးလေမဲ့အဲ့ဒီဆင်မျိုးနော်တချောင်းကအပေါ်ကောက်တချောင်းကအောက်ကောက်ဒါကြောင့်လို့သူ့ကိုကာလာရိခာလို့ခေါ်တာအဲ့ဒီဆင်မမျိုးကလည်းပဲခြေရာကြီးကအကြီးကြီးတဲ့အရက်ကတလောက်မမြင့်ဘူးတဲ့နောက်တစ်ခါတတ္တိယကရိနုခာဆိုဆင်မမျိုးရှိသေးတယ်နဲ့အဲ့ဒီဆင်မမျိုးကလည်းပဲခြေရာကြီးကတော့အကြီးကြီးပဲတဲ့သူကအစွဲကငပြောဘူးလေးလို့အစွဲလေးထွက်ရုံပဲထွက်တယ်အကောင်ကြီးကတော့မကြည့်ဘူးချေဒါပေမဲ့ခြေရာကြီးကြည့်လိုက်ရင်ရှင်မြောင်ကြီးရဲ့ခြေရာမျိုးပဲ
Tamu senchi ya chibi ro ro. Sengau ni jire lo somsha lo miya bu lo. Nyasabhya di hati bro ma do ma. Payate ya tanga. Nyasabhya go tamadamura asit. Daya go tokata asit. Tanga go dhuripana asit lo. Chinala on lekha nai bu dwe. Peche ya re u chiyamane sa hara. ที่หาหรอเว้ยมาเนาะตรงนั้นคือลีลาเรขามาอสานะอสุติเตชะจะลีลาจิติเตชะลีลาจิที่เอริมะยัสสะปะกะอิฏฐะตถะกะโดโลกิอุปิสสติยะนิสสาติโพธิสปริตติสโกขอตอดาเนาะติเตชะจะ กูดิอุกุมาราโลထားတယ်ရှားထားတယ်ဟာတယ်မှာဣဒတထာတော့လောကေရှင်ကုမာရာတို့ဘယ်နှပုတ်လဲမသိစံငါးချိန်မကမတန်တင်ထားတယ်ဒါသူတည်တနာလုပ်ကြည့်လို့ရှင်The Buddhist practice ပဲ progressive practice ပဲဖျားပွင့်နာကနေစပြီ အချင်းညုတ်ပြောလိုက်မယ်ဆိုရင်ဒါစာအုပ်လေးလာတဲ့အခါမှာပွိုင်းတော့ဖြူကိုကြည့်ဖို့လိုတယ်เนาะအသေးစိတ်ဖတ်တာတခုဖြူကိုပြောနိုင်မှုပါတခုဟိုတယ်ပေါ့အလုံးခြုံငုံသုံးသက်တယ်ဆိုတာပေါ့เนาะဥပါဖြူလို့ဖို့လိုတယ်ပေါ့တုတ်တန်တခုလေးလာတဲ့အခါအဲ့ဒါလို့လေးလာမှာ လေးလာပြီးတဲ့အခါမှာပြီးတော့အသေးစိတ်အသုံးပြုသွားတဲ့စကားတွေအနေထိပ်ပဲတွေအဲ့လိုလေးလာကိုကိုယ်တိုင်ကပိုင်ပိုင်နဲ့နဲ့ညီတိပြီဆိုမှသူများကိုပြောမှာကိုကိုယ်တိုင်ကရောင်းသွားဆိုရင်နောက်ကလူကလည်းရောင်းနာပဲဖြစ်မှာပဲเนาะရောင်းသွားကုမ္ပဏီမှာရောင်းနာကိုမန်နေဂျာခံထားသလိုဖြစ်ရောင်းသွားနဲ့ရောင်းနာနာနဲ့ဖြစ်เนาะအဲ့တော့ ပိုင်မဲ့နဲ့နဲ့အကုန်လုံးသိအောင်လေ့လာဖို့လိုတယ်အဲ့မှာဣဒ္ဓတထတော့လောကီဥပ္ပစ္စတိယစာပြီးလောကမှာဖျားပွင့်လာတာဖျားပွင့်လာတဲ့အခြေအနေတစ်ခုကနေပြီးတော့ဖြစ်ပေါ်လာတဲ့အသိဉာဏ်တွေရရှိလာတဲ့လမ်းဆုံးပန်းတိုင်ထိအောင်ပြသွားတာချစ်အဲ့ဒါအလွန်စိတ်ဝင်စားစရာကောင်းတယ်ဟာပဲတုတ်တန်တော်တော်များများဟာအဲ့ဒီလမ်းကြီးကဖြောင်းဖြူးနေအောင်ခင်း တမင်ညာဖလာသုံးမှလည်းပါတယ်အံဖတ်ထသုတ်တို့မှလည်းပါတယ်ဒီဝိသသုတ်တို့မှတော်တော်များများသုတ်တွေအကုန်လုံးပါတယ်နော်ဒီနည်းနည်းအကြောင်းအရာလေးတွေပြောင်းယွန်တော့ပဲကျင့်စဉ်ဟာဒီပုံတိုင်းပဲသွားတာဒီပုံတိုင်းသွားတာအများကြီးတခြားနေကြတယ်မှလည်းဒါတွေခဏခဏတွေ့ရတယ်ပေါ့နော်မြတ်စွာဘုရားက ဝေအပရတ္တိသာဝေလမ်းကြောင်းကြီးတစ်ခုသေချာလေ့လာမယ်ဆိုကဲအဲ့ဒီလမ်းကြောင်းကြီးကအတူချုပ်ပြောရမယ်ဆိုလောကမှာဖျားပွင့်တယ်ဖျားပွင့်နေဆိုတာဘယ်လိုဖျားလဲဆိုတာကိုအရေးချင်းချောက်မျိုးနဲ့လောကကြီးရဲ့အကြောင်းကိုကုံစင်အောင်သိတယ်တောအိမန်လောကတမာရကံတတ္တမနကံတတ္တမနဖြစ်မယ်တမာရကံ เนาะตัตตมนะจะไม่ได้ประสันตัตถิวะมนุษย์ตาบามาไม่จำอ๋อโลกสอลุโลกเนี่ยไม่เข้าผู้อารมณ์ไม่มีอะไรโลกอีกทุกข์ลงเนี่ยตยันอเปญญะติสิกัตตวะปาวิเตติตูหา tradition ตื่นจาပြီးတော့สาอุปัฏฐ์ပြီးတော့ပြောတာမဟုတ်ဘူးตยันอเปญญะကိုယ်တိုင်သိတယ်ติสิกัตตวะလက်တွေ့အသုံးချပြီးတော့မှာโลกကြီးအကြောင်းကိုပြောတာ ဒါမြတ်စွာဘုရားဆိုတဲ့ပုဂ္ဂိုလ်ရဲ့အရှိချင်းကိုပထမဖော်ပြတယ်။ပြီးတဲ့အခါမှာသူဘာလုပ်လဲ။သောဓမ္မန်ထေတိတိသူတရားဟောတယ်။ခေါ်တဲ့တရားတွေကဘလို့ဟာတွေတုံးဆို။အစမှလဲကောင်းတယ်အလဲမှလဲကောင်းတယ်။ကောင်းတယ်ဆိုတာဟာအမှားအယွင်းမရှိဘူး။တိကျတယ်မှန်ကန်တယ်သိကြတယ်အကျိုးဖြစ်ထွန်းတယ်။နော်။မှန်လဲမှန်တယ်အကျိုးလည်းဖြစ်ထွန်းမှကောင်းတယ်လို့ပြောတာ။
มันไหนเลยมาเกาหมูเนาะมันน้องมันเนี่ยจูบชีวุสุดเลยสักการีอะลูกกามาเนี่ยฮู้ดูฮู้ดีทำไมลักฮับไปป้ามาจูบชีแต่จะมูพูดะมันกันยามเออัฐตาหิดะจูชีอะเอริมันเลยมันเนี่ยจูเลชีเลยสุดเลยยี่เช่นนี้เนี่ยพิสูจน์มาแต่ด้วยเล่พอสอนลุยอะไรสุมาอาริกะเลียนะมิสิกะเลียนะประโยชน์นักละสารก้าวเนี่ยพิจารณาด้วยนะพ่อผู้ก้าวมุกเสร็จก้าวยามันจะสอนลุเรอาริกะเลียนะมิสิกะเลียนะประโยชน์นักเลียนะสารเลยส่งก้าวเนี่ยสุราสารนี่สาวีรส่งที่ก้าวตัวไปพิจารณาชิวเล่เล่มาไปมูอาสาก็เลยมันยามูอารมณ์เดบเจนีมันแค่เนี่ยจูสีก็เนี่ยสวยเดบีพี่รอเนี่ยเดบีเนี่ยพี่สาวเนี่ยสักลูกมันแค่เนี่ยเอริเดียร์โรริฮะแต่เช้าฮาริวพบยารามโหเป็นเนี่ยเกี่ยวละปริโตดันปริเกี่ยวละปริปูนันปริโตดันจะมาสริยามปกาติดีแต่แกก็เล่าด้วยจ้าเลยโนเบิลโปรตีสต์คู่พิพิธสมพบยาเรติอาริดาพเชเดอร์เออมันยุ่งนั่นเลยมาพิวโจชิยุ่งนั่นเลยมาพิวเล่าด้วยต้องชอบอีกคนยูพอสอนในเนติอาไม่พิพิธดูเรปอนเนาะเอาเราสรุปเลยเราจะสอบยาขอเรติอารอดีทีก้าสมัสริยาสเนี่ยว่าอยู่จังเดียวกูอุติตัวละก่อนน้องแต่แกกูลบเช็ดเดียวมีอุลุสุลเอริเดียวกูฮอเร่เดียวเวลลาบีโรเดียวนาเรปุกุฮัสยีเนียดราดีฮับเช็ดพระบัดมาฟิตสุระเอริเนียลิมาเวที่เนี่ยมาเจนยาฮับเช็ดถ้าดอมาเบียดิยีเนียดราดีฮับเช็ดเบียดไอ้ตระเดียดออกมาเว้ยตัวพุทธวัตรไอ้ตระยักษ์กันชิญยมุมหัวตัวเส้นสัญญาปาร์ไอ้ตระเดียอะไรแต่ถ้าสุราดีมองข้าลูกอยู่เลยสมชัดเช็ดคู่ลูกสโลเรบอเนาะเฟิตตัตตะกับไบรน์เฟิตสิเลยดาวดีพุทธเดียรอมาเฟิตกับที่เสียสังอาตคู่นี่เนี่ยพบยากมันเนี่ยทุกท่อถ้าเกิดเล่นด้วยอามังกังกูสมชายาวิสุเรปุษเณสวดียาเรมาเรมาบ่าวแต่ละไม่เกิดเสบาเรมาเรมาบ่าวพระเจ้าหนุนสอนคนน่ะยงจีมุดีส่งด้วยมุดด้วยยงจีมุดีอินทรัสเทมเชมุดีส่งด้วยมุดด้วยอุสาเปิดแล้วถ้าเกิดสงจิมูฮะอดีตเนี่ยด้วยเพลาวิสมาอลบเช็ดไอเดรีงาบาผู้งาบาสุรเนี่ยมาจีตัดดาตัดดาวิริยะตัดดีตมารีเปียญาเนาะไอซีเซนท้าบุญเลยเชิงวิญญาณพอจิตตีก็เล็กออกมาสิเชิงวิญญาณเล็กออกมาสิตัตราวิริยะตตีตมาธิปัญญาเนาะเชิงวิญญาณเล็กลงขึ้นไปตตีก็เล็กออกมาทารนัมเบอร์1และนัมเบอร์5เชิงวิญญาณกว่ากัน2คู่โหเป็ดิเป็ดตัตรานัมเบอร์1กับตัตตานัมเบอร์5กับปัญญาพอตัตตาเนี่ยปัญญาหาฉิงเวมาตีนฉิงได้ด้วยซิญีอ่ะมั้ยรู้สุรุตติยะถิ่มไปถ้าโหตัตตาเนี่ยปัญญาอีควอลอีควอลิตี้ตุญีอ่ะแบลนซ์ขึ้นเนี่ยเอาแล้วค่ะนัมเบอร์1เนี่ยนัมเบอร์4วิริยะเนี่ยตมะฤသာမြတ်စွာဘုရားအမတ်တမဲဟောထားတာမဟုတ်တာချင်းတွင်ပုံစံဟောထားတဲ့သဘောပဲတတိကိုရှေ့ရတာဘုဇင်ကြတော့တတိကိုထက်ကထားလိုက်တာလေ
Susan Leila Chi. Aku Bo Navaru, Indri Navaru, Horekama, the Digo, Legontar, Legong needed the Diga, Tayam, Padurio Taina, don't say, Dinengao Tame. No, Ninel Leo Tame. We ran at the Mari Miam, eh? No, Tadane Pinya Miam, et out Taina. A change of mood, Pop Yabido, a coolu. Luyet say song aha. Dimat de jare kama. Aloha, dinya drip. Temyende. Mangane told him you don't eat it. Penetration, Yashin, I'm upset. Renounce loaded, sweetie, muri, son, episodes, are you son? Erari, Alonso, Tadana, when I day. When be there, come, Tadana, roy, chins, and you see, I sing up the other lands on him. Erop, Buddhist practice, the Chasham, name, and Tima, Madame Martin Shah, Lusolo. Teaches and I met to Ama. Erago, Totani, ma. T. Kailaine, Chibido, Nasabia Hore, Totanigo, Tidisha, the two movido, Totan, Totango, Lila, I'm upset, no? Edu, Josabido, Lila, Nayavasi.